အားလုံးပဲမင်္ဂလာပါရှင် Studio Time Audio Book အစီအစဉ်မှာကြိုဆိုပါရစေ။အခုတင်ဆက်ပေးမှာကတော့မော်စရာကြီးဤလက်ဆောင်များဆိုတဲ့ပုံမြင်လေးပဲဖြစ်ပါရဲ့ရှင်။ဟိုးရှိရှိတုန်းကဖင်လန်နိုင်ငံမှာလူငယ်တယောက်ဟာမိမိရဲ့ဘဝရှင်ရဲ့အတွက်မိမိဘာသာရပ်တည်နိုင်ရန်လေးနေများကိုယူကအိမ်ကနေထွက်လာခဲ့တယ်။သူကထင်းရှူပင်တွေထူထပ်တဲ့တောင်ဆောင်တစ်လျှောက်လှည့်လည်သွားလာခဲ့တယ်။သူရဲ့စိတ်ထဲမှာယခုလိုတော်ရင်သွားရင်းနဲ့ငွေကြီးတွေရမယ်လို့ယုံကြည်နေတာပေါ့။သူရဲ့ယုံကြည်ချက်ကနေအလင်းရောင်ကုန်ဆုံး၍ညအမှန်ကိုရောက်လာတဲ့အခါပြောင်းရတော့မလို့ဖြစ်လာခဲ့တယ်။ဘာကြောင့်လဲဆိုတော့တက်တော်ထူထပ်ပြီးဤအမြဲစိမ့်တက်တော်ထဲမှာဝင်းမလွေရဲ့ဦးတန်းတွေကညအချိန်မှာစူညံနေရကြောင်ပါပဲ။ဒါကြောင့်သူကအိမ်ပြန်ပြီးနောက်တစ်ရက်မှပဲထွက်ပြီးအလုရှာဖို့ဆုံးဖြတ်လိုက်တယ်။ထို့သောထိုကဲ့သို့အိမ်ကိုပြန်မှုဆုံးဖြတ်လိုက်တဲ့အချိန်မှာသူဟာအိမ်ပြန်လို့လမ်းကိုမမှန်မီတော့ပါဘူး။ညမိုးချုပ်လာလေကြောက်ရွံ့လာလေဖြစ်လာခဲ့တယ်။ဘေးပတ်ဝန်းကျင်တစ်လျှောက်မှလည်းတားကောင်လေးရဲ့အတန်းတွေစူညံနေတယ်။ထိုစဉ်မှပဲမော်စရာကြီးတဦးကနောက်ကဝင်းပလွေတအုပ်ဝိုင်းရံလျက်ထွက်ပြေးလာတာကိုတွေ့လိုက်ရတယ်။ထိုအဖြစ်ကိုမြင်လာရတော့လူငယ်ဟာကြောက်စိတ်တွေကိုပျောက်သွားပြီးတက်တိတွေလိုလိုပြန်ရောက်လာတယ်။ဒါကြောင့်လေးနေမြားကိုအသင့်ပြင်းကရှေ့ဆုံးကလိုက်လာတဲ့ဝင်းပလွေရဲ့အတန်းနှလုံးစီကိုပြစ်သွင်းလိုက်တယ်။ပထမဆုံးဝင်းပလွေကိုမြားထိမှန်ပြီးတဲ့နောက်မြားတောင်တင်းစင်းကိုနောက်ထပ်ပြစ်လွတ်လိုက်ပြန်တယ်။ဒါနဲ့ဝင်းပလွေသုံးကောင်မြေပေါ်မှာလဲကျတည်ဆုံးတာကိုမြင်တော့အချောင်းဝင်းပလွေတွေလှည့်ပြေးကြတော့တာပေါ့မော်စရာကြီးကကျေးဇူးကြီးလာပါတယ်ခလေးရဲ့မင်းဟာငါရဲ့အသက်ကိုကယ်လိုက်တာပါပဲဦးရဲ့အိမ်ကိုအခုလိုက်ခဲ့ပါနောက်တနေ့ကျရင်မင်းလိုချင်တဲ့အရာကိုဥပြန်ပေးပါမယ်လို့ဝမ်းသာအားရပြောဆိုလိုက်တာပေါ့လူလင်ကလည်းကျွန်တော်ဒီတညတဲကိုခွင့်ရရင်တော်ပါပြီကျွန်တော်ဘာမှမလိုချင်ပါဘူးလို့ပြန်ဖြေတယ်လူလင်ငယ်ကမော်စရာကြီးခေါ်ရနောက်ကိုပျော်ရွှင်စွာနဲ့လိုက်ပါသွားခဲ့တယ်မော်စရာကြီးရဲ့အိမ်ကိုရောက်တဲ့အခါညစာကိုအားရပါးရစားပြီးမော်စရာကြီးပေးတဲ့အိပ်ရာထံမှနှစ်နှစ်ချာချာအိပ်ပျော်သွားပါလေရော။နောက်တနေ့မနက်မော်စရာကြီးအိမ်မှာအလုလုတဲ့မိန်းကလေးကလာရောက်နှိုးတယ်။ပြီးတော့ရှင်ဟာကျွန်မရှင်ရဲ့အသက်ကိုကယ်လိုက်တဲ့အတွက်ရှင်ကိုလိုအပ်ချက်တစ်ခုပြောပြမယ်။တခြားတော့မဟုတ်ပါဘူး။ရှင်ကိုဆရာကြီးကတခုခုတောင်းမှုခွင့်ပြုရင်တတိယမြင်းဆောင်မှရှိတဲ့မြင်းကိုရှင်အတွက်စုဖြစ်တောင်းပေးတော့တယ်။လူလင်ငယ်ကမိန်းကလေးရဲ့အကြံပေးချက်ကိုရတဲ့အခါမော်စရာကြီးကလည်းစုလက်အဖြစ်လိုချင်တာကိုတောင်းခိုင်းတာနဲ့တတိယမြင်းဆောင်ကမြင်းတကောင်ကိုတောင်းပါလေရောမော်စရာကြီးကကောင်းပြီလေယူပေါ့မင်းကငါ့အသက်ခင်ကျေးဇူးရှင်ပဲမင်းတောင်းတာပေးရမှာပေါ့နောက်ပြီးဟော်ရီတယောနဲ့တယောထိုတန်ကိုယူသွားအောင်မင်းတကယ်လို့အသက်အန္တရာယ်နဲ့တွေ့ရင်သူ့ကိုတီးပေတော့လို့ပြောပြီးတော့ပေးလိုက်တယ်လူလင်ငယ်ဟာမော်စရာကြီးကိုကျေးဇူးတင်စကားပြောကြပြီးမြင်းပေါ်ခုန်တက်သူ့အိမ်ရှိရာကိုခရီးဆက်လာခဲ့တယ်။မြင်းစီပြီးခရီးသိမ်းမရောက်ခင်မှာပဲမြင်းရဲ့ပါဇက်ကပြောလိုက်တဲ့စကားကြောင့်လူလင်ငယ်ဟာအလန့်တကြားဖြစ်သွားတယ်။ငါကတော့မင်းကိုအခုချက်ချင်းအိမ်ပြန်တာကိုမထောက်ခံခြင်းမူမင်းအိမ်ကမင်းထွက်ပြေးလို့မင်းဖေကမင်းကိုစိတ်ဆိုးပြီးရိုက်မာတေးကြတယ်။ဒီတော့မင်းရဲ့ဘဝရှည်ရေးအတွက်ပတ်စံရှာတာကိုအရင်လုပ်ပါပြီးတော့မှမင်းအိမ်ပြန်ခြင်းသေးတယ်ဆိုရင်ပြန်ပေါ့ငါအကြံပေးချင်တာကတော့ဘရင်နန်းတော်ဘက်ကိုသွားပြီးငါတို့အတွက်ဘာများကန်စီမန်တာရှိတယ်လဲဆိုတာသွားကြည့်ချင်းသေးတယ်တဲ့။မြင်းကလူစကားပြောလာတယ်။လူလည်းကလည်းမြင်းအကြံပေးတဲ့အတိုင်းလိုက်နာဖို့အစဉ်သင့်ပါပဲ။ဘရင်ရဲ့နန်းမီမြင်းကိုရောက်တဲ့အခါဘရင်ကြီးကမြင်းကိုအလွန်သဘောကျတာကြောင့်ထိုမြင်းကိုရောက်မှုပြောတယ်။မြင်းရဲ့တန်မှုအတွက်လည်းလူငယ်ကျက်တလောက်တောင်းမှုပြောတာပေါ့။မြင်းကတဖန်လူငယ်ကြားယုံလေးတိုးတိုးလေးငါ့ကိုမယောင်းပါနဲ့။ဘရင်ကိုဘရင်မြင်းဆောင်မှာတဲကိုခွင်တောင်းနောက်ပြီးဘရင်ကြီးကသာမြင်းဆောင်မှာနေခွင့်ပြုမယ်ဆိုရင်ဘရင်မြင်းဆောင်ကမြင်းတွေအားလုံးဟာငါလိုပဲလှပသွားလိမ့်မယ်လို့ပြောလို့တင်ပေးတယ်။ဘရင်ကြီးကလည်းလူငယ်ကအထပ်ပါအတိုင်းရှင်းပြတဲ့အခါသဘောတူလိုက်တာပေါ့။ရဲအနေငယ်တွင်မှာပဲဘရင်မြင်းဆောင်မှာရှိတဲ့မြင်းအိုကြီးတွေကနှုတ်ပြိုပြီးတော့ချုံမော့လှပလာတဲ့မြင်းတွေဖြစ်လာကြတယ်။ဘရင်ကြီးလည်းအလွန်သဘောကျပြီးလူငယ်ကိုစွန့်ဝေတွေများစီပေးတယ်။နန်းတော်ရဲမှာလူလင်ငယ်ကိုသဘောမကျတဲ့သူတယောက်ရှိပါတယ်။သူကတော့မြင်းတွေကိုကြည့်ရှုထိန်းသိမ်းမရတဲ့မြင်းတိန်။ဘရင်မြင်းတိန်ကလူငယ်ကိုလုံးဝမနာလိုဘူး။ဒါကြောင့်ဘရင်ကြီးကိုဤလူငယ်ဟာဘရင်အားလှည့်စားနေကြောင်းလိန်လည်နေကြောင်းရှောက်တင်နေ။ဘရင်ကြီးကလည်းဒီကောင်သာတကယ်လို့ငါ့ကိုလိန်နာဆိုရင်ငါပေါအောင်လုပ်ရမှာပဲလို့ကြိမ်ဝါပြီးလူငယ်ကိုခေါ်ကမင်းဟာတိတ်ကိုတော်ပါပြီ။ဒါကြောင့်မင်းတော်ရဲကိုသွားပြီးငါရဲ့မိဖုရားကြီးကိုရအောင်ရှာပေးပါငါမိဖုရားကြီးဟာငါနဲ့အတူတော်လေသွားရင်ပြောက်သွားတာခုနှစ်နှစ်လောက်ရှိပြီလို့ပြောတယ်လူငယ်လည်းဘရင်ရဲ့အမိန်ကြားချက်ကိုကြားတော့အလွန်စိတ်ပြတ်သွားတာပေါ့ဒါပေမဲ့ဟန်မပြတ်ခေါင်းကိုအယိုသေးပေးခါမော်ဆရာပေးလိုက်တဲ့မြင်းကိုကုန်နီကြိုတက်ထွက်လာခဲ့တယ်
Bima, tapi ini cakap yo, ngapa lo ya melayu melayu tapo? Tu aku, ni ngah, leh lima kuah, pihon ngah ro, ngah ha, ini je biasa ni leh mibiaji be. Masih aji ka ngaku gulu pihon biasa tara, ngaku pilih leh ko si dua ba, hoja ini papi mesra tu ya melu biar biar. Lu ngah, tu ko biar leh tara, ni ngaku pilih si ko mau ni tara. Pilih ye ko ni tiara ne, ni ha, kepapa ma lazo lazo mibiaji pihon ko biar leh tara. เป็นยังไงมีวิธีก็เป็นยังไงไปไหมไม่เจอเนี่ยที่พับบุพาเจ้าเลยสิโรเป็นยังมีทั้งงาลุงเงาเป็นยังจีเอตะกูตะพูเจนจีเนี่ยเจ้าคงได้เปลี่ยนสุขเหรอเจ้ามาเป็นถ้าเจ้าลุงเงาโก้จะช่วยเจ้าตะพิบุอเมริกาลุงตะกงโก้ยาวเด็กค่ะลุงเงาจะน้องโก้น่าสงสารเนี่ยตะคุระคนผิวบ้างจะน้องมาเต็งจะน้องยังจะยาวโก้ตีมือผิวบ้างลุงตั้งสุไลเจ้ลุงเงาเนี่ยน่าสงสารน้าโก้เป็นยังจีก็ตะพอดูคนผิวไลเจ้ ทอดอลูยาซาเดมิโรตโยติยาเนเป็นยังบ่าวเวนลูรังกากุกุมาเทนัยเมกาจาบาลีโยลูรังฮะกาจาระเป็นแม่ลูน่าจาลูยาโกโจกุนสปูรังอาเมชิโรบาบูนาวดันนีมาตุรุกาลูยาโกโจกุนสปีตะโพตุจาเปียเนลูยาก้าตะพันจันโอโกนาวซงตุกุตองโซเวนบิวบาจันโอตโยทูรานเนตะเชนตีกุนปีบาลูพิโอเรเป็นยังจีกามาจันนัดเป็นแม่เลคุนบิวยาราบู โดดโดแต่เช่นเมื่อตีกันเป็นยังจีก็ตัวกูตีเป็นตัวเป็นมาโจ้เนี่ยชินเอาท่าโบตังสุเร่ภาษาเกาหลีพาไปพิบิงามะก้าไปในเมลูออบิโอปาตีเลยเป็นยังจีกูตีเป็นมาชินเอาบีฮานเนลุงเอ๋ก็สาดินตีเข้าไปเฉยเฉยเป็นยังจีกูชินเอาท่าเร่ตีเป็นงาสาบิโรกาเร่ทอดเป็นจีก้าการยิงการยิงมีก็จุดทว่าละก้าลุงเอ๋เนี่ยวิ่งสีกูเปียกไปตัวละชนิดที่ได้มาเว ถ้าเนี่ยลุงเอ๋เลยมีพี่อาจีกูเล่าทับปีแต่มีโอโจไม่เล่าบีพี่เอาเสียงสัวอัตตะทัศน์นี่ทายตัวว่ารอตระเกวอกูดีจะเป็นมาการอปีอาจีกูเลยวงวงลีสุเลยปมยินลีเบพี่ปาริชิวงวงลีเจดีฮะช่วยยาวเรโกเตจัยเดตัวฮะช่วยเต็งท่ายามีบูจังปีโรกาเซงโกตีวิสุยเนียสุยเลขาลีกูอัตตาเซมบีเซมบอตะคะช่วยอบีมาทายมีตุลเลเตอรีเนพุนเน คลีริฮะแต่เจ้าลงนี้ฉันหาเราโก้เลยตู้อเมียตีเลยอะไรเราเล่าได้เรื่องมีอะไรอยู่ลีริก้าต้องเล่าใจไอ้เจ้ามาจีก้าไอ้ลาริฮะไม่หามาเข้าปุ๋ยไม่เล่าตีตาเนี่ยลูกพี่เลยเจริก้าแต่ช่วงก้าเราเข้าแต่พี่ลูกพี่ยังตู้เย่ว่าพี่เย่วันไปกูปงนี้แค่เลยทาริก้าตีก้าวหน้าไปพี่ช่วงเมื่อไรแต่ชายอยู่ที่อาลงฮะมาพี่ผู้ลูกพี่เลยแต่นี่เนาะไม่น่าหน้าอย่างเลยไม่รู้จะดูนี่ละ แต่แกลูกขมยาลูกเจ้ากูสกามาเปียบูเจ้าน้ำมาลาบูส่วนใหญ่เจ้าตีเปียมาเว่ขมยาลูกตาตะพี่ตาตาเราเนี่ยสูงเนี่ยจ้าละตัวเราตัวชาบีลูกอายุสิตากาแลนชาวเฮแต่ชาตัวเรกูเปียเร่แต่สูเรกามีแนวนี้มารอคลีริฮะปางมงเนี่ยละเพียบพี่ใหญ่เอซาจับีได้เจนันนี่จ้าละปอแต่ดีกาพี่ใหญ่โอโกไซจีเนี่ยละเพียบโซมาพี่ใหญ่วาวาเรคัทไร ปางมงเนี่ยทอบกาเลยแต่ทว่าจะเสียช่วยไม่ได้ตัวนี้เลยยังมาจีก้าตัวพี่เราโก้จ้าตัวเลยพี่เอ๋เบ้งาบัวมาตะขามมันสาบุเดบุที่นี่เราตะเคียนโจ้จ้าจี้เราเม่คลีริเอเมก้าพี่เอ๋โก้จ้าเองก้าเสียนี่มาทักเก็บภาษีเลยยังมาจีก้าเมียมังจงจีลายเม่เจ้าอยู่มางาตัวเหว่งวงโจเลยพี่เอ๋โก้เมียมาที่เนี่ยน้องลูกพี่เราจ้าปอ แต่ดีฮะยูดูดูดูบนนั้นก็สานี่ละกูสังจีเลยปีโรตูเล่ปงบูตัวเลยถ้าเป็นแม่อากูอัตตาเซมีพี่อายเต็งยาเจ้าเองเนี่ยกูปงนี่ละปะพี่อายยามเข้าบูละยูดูดีก็กระซาบีโลเซนลาบีตูโกชาโรเอพี่อายนี่ละกูจะยาร์เลยตูก้าพี่อายอูโกมีทาร์เลยตูก้าตูโกสวยทุบยี่เดยังมาจีก้ามันเนี่ยมีอะไรตัวใหญ่เจ้ากูจีซังก็ยาร์เลยเวลูพี่อายรีปีนี่เลยลูกพี่อายเจ้ ตัวกูงาลูกพาลูกยามมาเลยเลยแต่ดีก้ารอเอี้ยเนี่ยจะนอนเดียวแทนนี้ไปยังสิขมยาลูกก็จะนอนเปียบโบกูอเมียเนี่ยตานี่ละเวจะนอนเดียวแทนนี้ไปยังสิลูกเปียร์ละปอไอ้ยูสิตาก้ารอไม่ยี่ชั่วโมงลูนี่บีไม่จะมาพี่ยี่รุ่นเนี่ยสิกันนี่บีงาลูกไม่กูเชื่อไปก้าเอากูขอตัวยามไม่ลูกเปียร์ไรเจ้แต่ดีก้าเฮ้อมาไล่ผู้น้อลูกแล้วจะจานเนี่ยเปียบโบเลยขมยาลูกดีลูกลงยี่จะนอนก็โอเคที่ตาก้าโอเคเลยเนี่ยเป้ามาเนาะ แม่น้องมาตีจ่าไม่เลยยังมาจีก้าเลยสักสักแต่เนี่ยตู้กูเล่าไปแล้วตู้เนี่ยจะเนี่ยแต่งกษิกษิเนี่ยเนี่ยไม่ใช่รอลูกเปล่าเลยเจ้ถ้าจะเอาตู้กูท้าแค่ปีกษากันเนี่ยกูเปลี่ยนตัวจ่าเลย
တက်ဒီကထရရပြီးတော့သူ့ရဲ့ကိုကိုခါလိုက်ကညဆိုအိတ်လေးရှိတဲ့အပေါ်ထက်ထောက်နေရကိုတက်လာခဲ့နောင်နေကနေတာပြီးတော့ตายရတဲ့နေပါခလေးတွေကသူတို့အယုတ်တွေကိုခြံထဲယူလာကြတယ်သူတို့ဟာဝုံဝုံယုံအယုံမအယုတ်စသားပန်းရောင်ခွေးနဲ့အနက်ရောင်မြင်းတို့ကိုယူလာကြတယ်ပြီးတော့မြက်ပေါ်မှာထိုင်လိုက်ကြတာပေါ့ပြားတွေကဘေးဘီကပန်းတွေထဲမှာတဝီဝီမိနေကြတယ်တကောင်ကတက်ဒီရဲ့ကြောကပြားရည်နှံကိုယာတယ်ပြားကပြန်လာပြီးတက်ဒီရဲ့အမွှေးပေါ်မှာနားလိုက်တယ်တက်ဒီက"အိုးပြားတကောင်ကျွန်တော်စီလာနေတယ်သူ့ကိုဖမ်းပေးပါအယုတ်စသားရဲ့"လို့အလန့်တကြားအော်တာပေါ့အယုတ်စသားကဆက်ဖြဲဖြဲနဲ့ဘာလို့လုတ်ပြရမှာလဲဒီပြားကပြားရည်ကိုမင်းလိုပဲတိတ်ကြိုက်တာကွာမင်းကျော်ကနည်းနည်းလိုချင်မှာတော့သူ့ကိုခွင့်ပြုလိုက်ပါကွာဟေးမင်းလိုတဲ့လောက်ပြားရည်ကိုယူသုံးတာပဲပြားလည်းယူသုံးခွင့်ရှိတာပေါ့လို့အယုံမကလည်းလှံပြော်လေးပန်းရံခွေးကလည်းလုံးဝမှန်တယ်လို့ထောက်ခံတာပေါ့တက်ဒီကတော့သွားစားဟဲ့ပြားလို့ဩပြီးသူ့ရဲ့ကျော်ကပြားကိုမောင်းထုတ်ဖို့ကြိုးစားတယ်ဒါပေမဲ့သူကတိတ်ဝါတာကြောင့်အဲ့ဒီကိုလက်မရောက်နိုင်ဘူးပြားကလှည့်မြန်စွာတွေ့ကပ်နေတယ်တက်ဒီကငိုကြွေးမိတန်းနဲ့သူငါကိုတုတ်တော့မယ်ပြားကိုဖယ်ပေးကြပါဒါပေမဲ့ဘယ်သူမှဖယ်မပေးကြဘူးသူတို့ဟာထိုင်ရင်းနဲ့တခိခိရီပြီးပြောနေကြတယ်ဟာဟာဟာပြားရည်လိုချင်တဲ့ငတိတော့ထိပြီတက်ဒီကစူးစူးရှာရှာနဲ့တော်စားဟဲ့ပြားလို့ဩပြီးပခုံးတွေကိုတွန်းလိုက်တယ်နေငါကိုရောင်းအောင်လှုပ်တာလားပြားကပြန်သွားပြီမဲ့ကြောဘော်ကိုတက်လာပြန်နေတက်ဒီကထရက်ပြီးကြောဘက်ကိုလှဲကအနီနာကအပင်ကရွက်ကိုဆောင့်ဆွဲလိုက်တယ်ပြားကပြန်ပြေးတော့ပြန်နေတယ်ဒီကတွားဗလားအခုငါမြေပေါ်လှဲချလိုက်မယ်ငါကြောကပြားရည်ကိုနင်းဘလို့လုံးမလဲလို့ဩရာပေါ်သူကကြောကိုလှဲချလိုက်တယ်ပြားကပြန်ဆင်းလာပြီးတော့အောက်ကိုဝင်ဖို့ကြိုးစားတယ်အယုစစ်သားကသူ့မင်းကိုမတုတ်တာလဲစဉ်းစားပါဦးလို့လှမ်းပြောတာပေါ်ပြားကတက်ဒီရဲ့အောက်ကိုတွားဝင်ပြီးတဲ့အခါတနားစရာဝန်ဝန်လေးဟာထိုင်ချလိုက်ရတယ်ပြားကသူ့ကိုရားစီလို့လေသူကထွက်သွားစားဟဲ့ပြားလို့ကြိမ်မောင်းနေဒါပေမဲ့ပြားကလုံးဝခရုမစိုက်ပါဘူးသူကနားကနေတဲ့ပြားဖြေရမယ်လို့အယုံမလေးကပြောရင်းတနာစရာပဲတက်ဒီရေမင်းကတော့ကြောကပြားရည်အကုန်ဆုပ်ပြီးတဲ့အထိသူ့ကိုလက်ခံရတော့မယ်တက်ဒီကမကြင်မနက်နဲ့ကျုပ်ရေကန်စီကိုတွားပြီးပြားရည်တွေဆေးပြစ်မယ်လို့ပြောတာပေါ့ဒါကြောင့်ခေါင်းပေါ်မှာပြန်နေတဲ့ပြားနဲ့အတူသူဟာရေကန်စီကိုထွက်သွားတယ်ဒါပေမဲ့အဲ့ဒီကိုအရောက်ရုတ်တရက်ဟန်ချက်ပြတ်သွားပြီးရေထဲကိုပြုတ်ကျသွားပါလေယုံအယုံမကသူ့ကိုကယ်ဖို့ပြေးလာတယ်မင်းကိုမြင်ရင်ကလေးတွေဘာပြောလိမ့်မလဲလို့မင်းကတော့ဆွတ်ဆွတ်ဆိုကုန်ပြီးပြောလိုက်တာပေါ့အယုံစစ်သားကသူတို့ကမင်းကိုအဝတ်တန်းမှာနရက်ကနေချိတ်ထားမှာလို့ပြောတယ်ဝုံဝုံကလည်းထော်လိုက်တယ်မလုံနဲ့ကျွန်တော်ကိုအမြန်ချအောင်လုပ်ပေးပါအယုံမရဲ့ပြားကလာပြန်ပြီးတောဆန်ဟဲ့ပြားလို့ဩလိုက်တယ်ပြားကတက်ဒီရဲ့နှာခေါင်းမှာနားနေတယ်။ဝုံဝုံကအဲ့ဒါကိုသူ့လက်နဲ့ကုပ်လိုက်တယ်။ပြားကတက်ဒီရဲ့နှာခေါင်းကိုတုပ်လိုက်တော့သူဟာရေကန်ထဲကိုအကြဲကြီးအောင်ရင်းနဲ့ထက်ကြသွားပြန်တာပေါ့။ပြားကလည်းအလန့်တကြားနဲ့ပြန်ပြေးပါတော့တယ်။ဒါကြောင့်သူတို့ကသူ့ကိုချက်အောင်လုပ်ပေးတယ်။ပြီးတော့သူဟာနေရောင်ထဲမှာနွေးနေအောင်လို့ထိုင်နေရတယ်။အခုတော့သူ့ရဲ့ကြောမှာပြားရည်လုံးဝမရှိတော့ဘူး။အားလုံးချောက်တည်သွားပြီလေ။တက်ဒီကတည်ငြိမ်စွာနဲ့ငါဘတော်မှမဆိုးတော့ဘူးလို့ပြောလိုက်တယ်။ပြီးတော့ရုတ်တရက်ပဲအလန့်တကြားကြည့်လိုက်တယ်။ငါမျက်လုံးရှိရဟာဘာကြီးလဲတဲ့။အယုတ်စစ်သားကတော့အဲ့ဟာမင်းနှာခေါင်းလေပြားထုတ်ထားလို့ရောင်းနေတာပေါ့။မင်းကိုကြည့်ရတာရည်စရာပဲလို့ပြောပြီးတော့ရည်ပါလေရော။တနာစီရဝဝွန်လေးကတော့သူဘာဖြစ်တယ်လဲဆိုတာစဉ်းစားမရပါဘူးတဲ့ကွယ်။အခုတင်ဆက်ပေးမှာကတော့အဝါရောင်ကြားကြီးဆိုတဲ့ပုံမြင်လေးပဲဖြစ်ပါလိမ့်ရှင်။ဟိုးရှိရှိတုန်းကတက်ကုတ်သမားဝကြီးတယောက်ရှိရင်သူရဲ့နာမည်ကမီးတယ်မီးဟာတိတ်ပြီးရောစင်ရဲတယ်နေ့တိုင်းကိုတော်ရဲသွားတယ်ကြိမ်ပင်တွင်ခုံရောင်းပြီးအသက်မွေးရတယ်တညနေမှာတော့ကြိမ်ခုံရင်နဲ့မိုးချုပ်သွားခဲ့တာပေါ့မီးဟာနေဝင်သွားလို့တိတ်ကြောက်နေရှာတယ်ဘလို့အန္တရာယ်နဲ့များတွေ့ရမလဲလို့ဟိုကြည့်ဒီကြည့်ကြည့်နေတယ်အဲ့ဒီအချိန်မှာပဲကန်ဆိုးကျင်တော့ကြားကြီးတစ်ကောင်နဲ့မျက်နှာချင်းဆိုင်တွေ့မိပါလေရောကြားဆိုတာကိုတွေ့ဘူးမှာပေါ့ဝါဝါကြကြကြီးလေဒါပေမဲ့အဲ့ဒီအခါတုန်းကကြားဟာကိုပေါ်မှာအနက်စင်ကြီးတွေမရှိသေးဘူးကွယ်တကူလုံးအဝါရောင်ကြီးဖုံနေကြတယ်ကြားဝါဝါကြီးဖြစ်နေသေးရဲ့ဆိုပါတော့ကြားဝါဝါကြီးကသူ့ရဲ့ပါဇက်ထဲကခြုံထက်တဲ့အဆွဲကြီးတွေကိုပြားရင်ဟဲ့အဖိုးကြီးမပြေးနဲ့နင့်တကူလုံးငါစားမတယ်လို့ပြောလိုက်တယ်
แต่เขาตั้มมาอภิโภจิกาแต่ก็จะยังต้องใช้เบื่อเหมือนจะมาลูดยามมาไม่มีอาบุตัวก็แก่ดีไม่ลูดยามมาไม่ตัวยาบุถ้าจะตัวหาจ้าจีอาสามาเขียนยาเบที่อันนี้ก็ลืมยาตัวไหนไม่นิรันดร์กูใช้เลยอาจารย์เขาดูยาตัวนั้นแต่เขาตั้มมาจิกาโอ้ลีซ่ายาบาร์เนจ้าจีเขมียาไม่จ้างยังมาตรีท่าที่เรื่องพงลาเราไม่ตีบุลาเจริญาโมเดลนี่ที่ตั้มเรียบยา ง่ายเลยโมบอยาลูตัวอะไรลานเจ็บปอมยูเปียวบาลูเปียวไรเจอปูโอกามาจ้างงานกาลาเจมากระเป๋าจีดกูลงที่ยี่ลงในตลาดปีพงนันตัวเราเมยี่รีฮะโมเดลนี่ชี้ยันยาที่ยาวเมฮาริกระเป๋ากาง่ายเลยกาเลยมีบอมนี่จาราบุลานเจริบอยาตัวลูกูเข็บเปียวบานี่จาราเมลูจ้าจีเทียนตัวเอาชาวเลนไรตาปอง แต่ปีรอเทียนตัวเรจาวาวาจิกาโตจีเดมาพาราลูดาเลลูมีไรเจอพอโอกาเจ้าจะนี่เนต้าตมีมีอาแต่ไม่ได้เอาเจ้าโจซาชีเรต้าลายจูโตทาแต่เป็นมีจีบอมาพิอาลูเปลี่ยนพีไรเจอพอจีบอจินากาโรทีเรต้าลายตุตานเนตมีเฮลังจีเนบามาตัวเอาเจนจูเรเนตบีแต่เป็นมีจีบอเดนทามะท้าจาวโจโตปูเจนเนรีลาคูดาวาลูเปลี่ยนไรเจ ทีรอจ้าวาวาจิกาเลตูเตียรอเมลูจูมีบีขมยาเปียวราตะเคลาเจ้าเยสิดีต้องหลุดตัวจ้าหายเมกูตะปูเปียเจ้าอัตตะกูเกวาลาเรจ้าจิกาตูหายเมกูตะปูตะเคลาโลเยเรตะลายตูเยเนติมาเจ้าเดอโพจีอัตตะกูฉันดาบีบาเมมาซาโรบาบูท้าเจ้าตูมาตีอังตะคุกูกุนีบาลาโลเจ้ามันเนตะเขาตะมาอโพโอกาจ้าจิโกละต้องเปียนโบอควิกายาวลาบีโลตีไลดาเจ้า พี่เสียใจนะเปล่าโอ้จูกาพาเราอย่ามาลงดูมีไรเจ้เอรีโลเปล่าไรเดียค่ะจ้าวาวาจิกาทบจ้าวันเปล่าตัวปีขมยามีตาจูเรโกโจชีเชยเสียท่าเบ็ดโลจูโกเลอามานาเนโจชีเชยเสียท่าเกซันเนจ้าจิกาตูโกเลเย็นเนมาเตียวเจงจูเรเนตบีตบีมีมีจีบมาเชยเสียเบกะปะอพูจีเยสันนี่เนตาตมีเรโกโจเนตบีตูโกเลอามานาบาเน เจงจูเรเนตบีแต่เป็นมีจีแต่เป็นมาเชยเสียบีเก็บเปล่าไรเจท่านเนี่ยพูดกันเลยตัวเขาอยู่ท่าเรเจงจูเรกูเปียอยู่ไรจ้าปะจ้าจีเฉลี่ยดูกูเจงจูเรเนี่ยแท้ๆต้องนั่งไรเจอนามาชีเรตเป็นมีจีแต่เป็นยังกางจีมาตัวบีรอจ้าจีกูเชยเสียท่าไรเจจ้าจีฮะพูดกูเป็นลมมาเชื่อมาลมไหนเอาเฉลี่ยดูกูจูเนตเข้าขยับบีแต่กางจีมาเชยเสียขนาดยาเลยค่ะแต่เขาตั้มมาพูดกันแต่ฮ่าฮ่าในจีไรบี พาตัวนายดีเลยกูช่วยจ้างานสักอาโกไม่ยุ่งซะทุกข์ยาวปีมาหัวลาลูไม่ไรจ้าปอจ้าจีกาเลยอากูมาลูดาอพูดเดียวเลยสาระแค่ไรยาปีสุรากูตีตัวเขยเลยเจ้าเลยเจ้าตัวเลยท้อละเลยตีทัวตัวละปอเจ้าท้าเลยจูเรปีตัวอังลูอากงยุ่งเนี่ยเพราะฉะนั้นเลยใกล้เพื่อบูจูซาเลยท่านเนี่ยอพูดกันอันนี้มาชีเร่เจ้าดูสิสิจิตช่างกูกายอยู่ไรเจ้ ชงกันเล่าจานี้เจ้าว่าจีกูเลยเอรีดูจีเน่ชาวบ้านมีอะไรนั่นเองเอรีโลเจนดูจีกูเลื่อยๆไปจ้าจีกูต้องอ่างกงใหญ่เนี่ยเป็นสักกะเลยเอียดาชีเร่งาเจนดูมีเส้นจีเจนเฮจ้าสูรูโอฮิติราบ่จ้าว่าจีกาเจนดูจีตาเลื่อยไปแต่เช้าใหญ่แค่ไรยาไรน่าจีเน่แต่จีเน่น่าว่าเรียบยาอ้าอ้ามาสามตั้งตัวบาบูพิอาลูพิอันอะไร พ่อกาจ้าจีเอ้ากังกูที่จะชาเชมีเจนดูจีเนยายเงี้ยสามเอ็มสุเรปจ้าจีงาเจนดูกูเอเยมีลูออไลเดจ้าจีเอลันนับพะกูเลยเจนดูจีเนยเลยยายปีแล้วเต้จีเนยมะกูเข็งงาเจนดูกูมีเอาเอเยลูสูบีโรแลนออเบียนเนยเจมังมีอาซาเจนดูจีเนยเชมเปียเมียแค่ยาลากาโรจ้าจีเอจ้าวงเนยมีไปหนีปอ ไอ้เรื่องเดียวจ้าจ้าจีเอว่าอย่างยิบยาวเลยปอมาอนาจีเปล่าอะไรแต่ยาอชูกาตัวตัวจะช่วยชีวิตพี่นี่ลูอนาคตคุณนี่คือเอเยซ่าปงจะได้มาดูนี่บุอพูฮะเจนลงจีกูเลื่อยๆยาหินทว่าตาปวดทรมารีน่าสงสารเจม่าเจนลงจีกูเล่นนับพันในสงการมีใหญ่ชาเลยตาเจนจูเรเนตอาดูทารีจ้าจีฮะจูเปียบีเลื่อนทว่าตัวบาลีโอจ้าจีฮะตางงจีบอกาทะเลงกากุยเนลิงทว่าตัวเร ปีรอมาตั้งกงจีเอาช่างเล่นกูเปลี่ยนใจตัวเลยอันนั้นน่าจะเจ้าอย่างตัวเลยจ้าจีก็อันนี้เนี่ยก็เนตสิตัวนี้แทนเนี่ยเจ้ากูจีเดกูเว้นตัวเขาปะอันนั้นเรื่องมีเปล่าเอาลูนั่นนี่มันนี่ตัวคนลุ่มเลยเจ้ากูจีเดก็เป็นลูกมันมาทั่ววันเอาไปเสียเปล่าไม่เอาสับปองเอาหนีกันเลย
ရဲအတော်ကြတဲ့အခါနနင်းရောင်ကိုလုံးတို့ဦးခေါင်းတို့လက်တို့ခြေတို့မှာထန်ရရပြောက်ကွင်းသွားတာပုံဒါပေမဲ့အခုမြင်နေရတဲ့အတိုင်းကြားတွေရဲ့တကူလုံးမှာအဖိုးကြီးရဲ့ဂျိန်တန်ရအရှိုးမဲမဲကြီးတွေထင်ပြီးတော့ကြံ့ရင့်ခဲ့တယ်လို့ဆိုကြပါတော့တဲ့ကွယ်ပုံမြင်လေးကတော့ဒီနေရာမှာပဲပြီးဆုံးသွားပါပြီရှင်နားဆင်ပေးကြတဲ့ပရိသတ်များအားလုံးမင်္ဂလာရှိသောနေ့ရက်များကိုပိုင်ဆိုင်နိုင်ကြပါစေရှင်